ມາສົ່ງເຖິງພີ່ນ້ອງຜູ້ຮັບຖອມຍິນສຽງຂ່າວເຂົາທັງໝົດທັງເສັງຢູ່ຄ່າ. ວັນມື້ໃດຕົກແມ່ນຢູ່ໃນວັນທີ 29 ເດືອນທັນວາ ປີ 2026 ຕົກແມ່ນຢູ່ເດືອນ 8 ມົນໃນຄ່າອໍ. ຕອນຕາໃນວັນມື້ໃດກໍຂ່າວລະຍິບເອົາຕັ້ງຫົກຫົວຂໍ້ຂ່າວໃນເມືອງນອກເມືອງເສມາ ຕ່າງເຖິງນີ້ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີ 1 ປາງແກ້ວວັນເກີດຂຸນຫໍຄຳໄທ ບາທີ 10 ອາຍຸ 74 ວາສາ. ຫົວຂໍ້ຂ່າວທີ 2 ກຽງໃໝ່ມີຄົນຕິດຈັບເຊື້ອແມງເອດ HIV ມອກ 25,000 ເຫງ ກຳນຳເປັນແຮງການຍານເມືອງ. ຫົວຂໍ້ຂ່າວທີ 3 ຢູເຄຣນສົ່ງໂດຣນຕຶກຢື້ອີຣານ. ຫົວຂໍ້ຂ່າວທີ 4 ຄົນເມືອງໄທຍາຫຼອກລຽນໃນອອນລາຍໃນວົງຫຼຽວມີມອກ 6 ເຫງປອກ. ຫົວຂໍ້ຂ່າວທີ 5 ເງິນເດືອນແຕນພອງໃນລຸ່ມສະພາ 1 ເດືອນ ແລະ ໃຊ້ມອກ 10,000 ແສນປຽ. ຫົວຂໍ້ຂ່າວທີ 6 ສາວໃຕ້ເມືອງຜາງຍາລວດກາຜາຕາຍຕິດສະວິງເມລິມ ເມືອງກຽງໃໝ່ ວ່າໃນຄ່າອໍ. ອັນດັ່ງສຸດໃນເຮົາຂ່າວອັນກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີ 1 ແຕ້ມຕາງໄວ້ວ່າ ປາງແກ້ວວັນເກີດຂຸນຫໍຄຳໄທ ບາທີ 10 ອາຍຸ 74 ວາສາ ໃນຈ້ອມກັນຄ່າ. ເມື່ອໃນວັນທີ 28 ເດືອນທັນວາ ປີ 2026 ມື້ວານໃນ ແມ່ນວັນເກີດຂຸນຫໍຄຳໄທ ບາທີ 10 ອາຍຸຄອບເຕັມ 74 ວາສາໃນ ຂອງສຽວຂຶ້ນຈຸນໄຕ້ຈັດເຮັດປາງແກ້ວຍຸກຍອງ ເອົາກົງມົນຕີເງົາຈຶ່ງລອຍຕະແລງເສ ມີຄົນເຂົ້າຮ່ວມຕັ້ງນຳ. ປາງແກ້ວເຕະຂະຍາມ 17 ໂມງ ຈອມສຶກຫຼວງເຈົ້າຍອດສຶກ ຫົວເປົ້າຫຼວງຂອງສຽວຂຶ້ນຈຸນໄຕ້ ເປັນຜູ້ນັ່ງຈຶ່ງໝອກລັດ ປຶດປາງແກ້ວວ່າ ຄົນເມືອງໃຕ້ເຮົາໄດ້ມາເຂົ້າຮ່ວມເພິ່ງອີງເມືອງໄທຕັ້ງນຳ ອີກທັງເມືອງໃຕ້ເມືອງໄທເປັນເມືອງພີ່ເມືອງນ້ອງກັນແລ ເຮົາຈັ່ງຍຸກຍອງເອົາກົງມົນຂຸນຫໍຄຳໄທ ເຕັມຕັ້ງໂຕແລ ໃຈເຮົາໜັງກັນໃນເຍົາ. ໃນປາງແກ້ວນັ້ນ ຜູ້ນັ່ງຈຶ່ງອ່ອນຫົວ ຜູ້ເຂົ້າຮ່ວມຕັ້ງເສັງ ຊັດເຈນແລກ່າວຍ້ອນສູ່ປັນຂຸນຫໍຄຳເຍົາ ສືບປຶດຄວາມອັນເປັນຄວາມຍ້ອງຍໍຂຸນຫໍຄຳບາທີ 10 ເມືອງໄທປາຢູ່. ວາຍນັ້ນອ່ອນກັນກັນຕໍ່ສັງຄາແລ ຢາດນ້ຳເພກຸສົນ ເປັນການຍ້ອນກຸສົນປັນເຈົ້າໝູ່ຢາຂຸນຫໍຄຳ ໃຫ້ອາຍຸຍືນຍາວຢູ່ເຍົາ. ຢູ່ທີ່ມຸກຈຸ້ມຂອງສຽວຂຶ້ນຈຸນໄຕ້ເສ ແລະ ຈັດເຮັດປາງແກ້ວ ປາງປ້ອຍວັນເກີດອັນຂຸນຫໍຄຳ ນາງຫໍຄຳເມືອງໄທມາ ເຕເຈມືປີເຕຕັ້ງລອຍຕະແລງ ປີວັນຕັ້ງສຸດ ເມື່ອວັນທີ 5 ເດເຊມບາ 1999 ໃນວັນເກີດຂຸນຫໍຄຳໄທ ບາທີ 9 ອາຍຸຄອບເຕັມ 72 ວາສາ. ວັນນັ້ນຈັດເຮັດປາວັນປີໃໝ່ໃຕ້ແລ ມັກມັນຈື່ລອຍຕະແລງໃນປາກວ່າຈອມ ວັນກຳຫຼຽວເສ ວາຍນັ້ນກໍວັນເກີດຂຸນຫໍຄຳ ນາງຫໍຄຳ ສືບຈັດເຮັດມາຕໍ່ເຖິງຍາມຫຼຽວໄວ້ໃນຄ່າອໍ. ໃນກໍຖືໄດ້ວ່າເປັນປອນຕອນໜຶ່ງ ອັນຂອງສຽວຂຶ້ນຈຸນໄຕ້ ຕັບເສິກຈຸນໄຕ້ໂຕ່ງໜຶ່ງໄວ້ໃນຄ່າເນາະ. ສືບສະໃນເຮົາຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີ 2 ແຕ້ມຕາງໄວ້ວ່າ ກຽງໃໝ່ມີຄົນຕິດຈັບເຊື້ອແມງເອດ HIV ມອກ 25,000 ເຫງ ກຳນຳເປັນແຮງການຍານເມືອງໃນຈ້ອມກັນຄ່າ. ສື່ຂ່າວໄທປືນເຜົາວ່າ ທີ່ເຈຕອນກຽງໃໝ່ເມືອງໄທປອດຫ້ອງນັ້ນ ມີຄົນຈັບເຊື້ອ HIV ຕັ້ງເປັນເອດມອກ 25,000 ເຫງກໍ ເຢວັນເລີ ມີຄົນຕິດຈັບມອກສອງກໍ ກຳນຳເປັນແຮງການຍານເມືອງໃນຄ່າ. ຫ້ອງການຝ່າຍປ້າຢູ່ດີຄົນເມືອງເມືອງໄທປືນເຜົາເມື່ອໃນວັນທີ 26 ເດືອນ 2026 ວ່າ ຍາມດຽວໃນເຈຕອນກຽງໃໝ່ມີຄົນຕິດຈັບເຊື້ອແມງຕັ້ງເປັນ HIV ເຖິງ 23,900 ກໍເສ ຄົນຕິດຈັບອັນໃໝ່ຕື່ນນຳມາ 700 ກໍ. ຄົນເຊື້ອຈັບຕັ້ງເປັນ HIV ນັ້ນ ທີ່ເປັນແຊນປານໃນເກອາຍຸ 25 ເຖິງ 49 ປີ ເປັນແຊນປານເຮັດການໄດ້ແກ່ນແຂງເສ ກຳນຳທີ່ເປັນແຮງການຍານເມືອງ ແລະ ຊາວເຄືອອ່ອນ ແລະ ຫັນວ່າການຕິດຈັບຕັ້ງເປັນໃນ ຈັບຍ້ອນໂຮມກາມະຄວາມສອງກັນ ຫຼື ເສຕ່າງເປິງໃນເຍົາ. ແຮງການຍານເມືອງ ແລະ ຊາວເຄືອອ່ອນໃນຍ້ອນເບິ່ງມີລອງຢາຜືດ ພາສາຄວາມລາດໄທ ອຳມີໜ້າການເຮັດຕາຍໂຕແລ ການແຈດປ້າຢູ່ລີແຮງເອ ຍ້ອນນັ້ນ ຕາເຕກວດທັດຮູ້ເລີຍວ່າຕິດຈັບຕັ້ງເປັນ ແລະ ຢວດຢານັ້ນ ມີລອງຢາບເຢັນເຕ້ໆ. ຜູ້ມີບຸນພອນກ່ຽວກັບຝ່າຍປ້າຢູ່ລີວຽງກຽງໃໝ່ໄດ້ລາຕີຜູ້ສື່ຂ່າວໄທ PBS ໄວ້ວ່າ ຢວດຢາປັນຄົນຕິດຈັບຕັ້ງເປັນ HIV ກູກໍ ອຳວ່າຄົນເມືອງໄທຫືໂຮມປາແຮງການຍານເມືອງ ແລະ ຄົນປາຍເພດສຶກສາທັງໝົດລັດໄວ້ໜັງໃນ. ຝ່າຍປ້າຢູ່ລີຕຶກຊວນໄວ້ວ່າຄົນເມືອງກຽງໃໝ່ ແລະ ແຮງການຍານເມືອງຕ່າງເສັງ ສ້າງໂຕເຈົ້າເກົ່າທາງເທີມວ່າມີຕັ້ງເປັນ HIV ປ້ອນໃນຈຶ່ງ ຖືກດີກວ່າກວດທັດດ້ວຍທີ່ໂຮງຢາອັນມີຈຳເຈົ້າເກົ່າເຈັມເຈົ້າເຈັມເຈວໃນຄ່າອໍ. ພີ່ນ້ອງໃຕ້ເຮົາຄ່າ ອັນເຈີຢູ່ໃນເມືອງໄທກໍຈະໄດ້ພັງສະຕິກັນເຕ້ໆວ່າໆຄ່າເນາະ. ຕັ້ງເປັນໃນກໍມັນເຕເພຈັບຈອມ ລອງຕັ້ງຄວາມສອງກາມະນຳເລີເปิ้ນໃນຄ່າອໍ. ສືບສະໃນເຮົາຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີ 3 ແຕ້ມຕາງໄວ້ວ່າ ຕັບເສິກຢູເຄຣນສົ່ງໂດຣນຕຶກຢື້ອີຣານໃນຈ້ອມກັນຄ່າ. ສື່ຂ່າວນອກເມືອງລາຍງານເມື່ອໃນວັນທີ 27 ເດືອນທັນວາ ປີ 2026 ອີຣານອຳເປັງພໍຫັນໃຈລອງຢູເຄຣນສົ່ງໂດຣນຕຶກຢື້ໃສ່ເຮືອຕໍ່ຕ້ານໂຄກຸນອີຣານທີ່ໃນປາງໄລເຄສະປຽນ. ເມື່ອໃນວັນທີ 25 ເດືອນທັນວາ ປີ 2026 ແລະ ໃນກໍເປັນປອກອັນຕາສຸດ ອັນເຮັດໃຫ້ປາງຕຶກຢູເຄຣນ ຕັ້ງປາງຕຶກປະວັນອອກກາງມາກ່ຽວຂ້ອງກັນໃນເຍົາ. ຢູ່ທີ່ພ້ອງຕ່າງຢູເຄຣນອັນມີໃນເມືອງອິດສະຣາເອນລາດວ່າ ເຮືອອີຣານລຳນັ້ນ ອຳໄລຕໍ່ຕ້ານໂຄກຸນ ກໍເປັນເຄື່ອງຍິບກອງກາງເຄື່ອງຕະຫຼວນ ອີກຕັ້ງໝາກມີດໄຊອັນຕໍ່ສົ່ງປັນຣັດເຊຍນັ້ນວ່າໃນ. ກ່ຽວກັບເລື່ອງໃນ ຢູ່ທີ່ພ້ອງຫຼວງພາຍນອກເມືອງອີຣານອອກມາສານຂັດໜັງຮາວຮຽງເສ ລາດວ່າ ມັນເປັນການປົນແປນປັກເບິງຈາດຈຶງລຸ່ມຟ້າ ໂດຍມີອິດສະຣາເອນຢູ່ພາຍຫຼັງ ແລະ ເຮັດໃຫ້ຄົນຈອມເຮືອລູກຕາຍໜຶ່ງກໍເສຍການຫຼອກເງືອດເຕະຕຸ້ມຕອບຂຶ້ນປ້າວ່າໃນ. ພາຍຕັ້ງພ້ອງຫຼວງພາຍນອກເມືອງຢູເຄຣນກໍໄດ້ອອກມາລາດຕຸ້ມຕອບການຫຼອກເງືອດອີຣານ ເປັນຜູ້ຮູ້ຫັນຈອມລອງອັນຣັດເຊຍເຂົ້າລົມຕຶກເມືອງຢູເຄຣນແຕ່ເຈີເມື່ອປີ 2022 ນັ້ນເຍົາວ່າໃນຄ່າ. ບາງລາຍແຄສປຽນນັ້ນ ເປັນເສັ້ນທາງຕໍ່ສົ່ງລອງຢາໃນເກກາງຣັດເຊຍ ແລະ ອີຣານເສ ພາຍຕັ້ງອີຣານໄດ້ສົ່ງໂດຣນປັນຣັດເຊຍມາຢູ່ຕາເສ ແລະ ຕໍ່ຫຼຽວໃນກໍໄດ້ເຕະສົ່ງໝາກມີດໄຊເຊັນຢືຈຳປັນຣັດເຊຍກວ່າຈະຢືໃສ່ໃນເມືອງຢູເຄຣນໃນເຍົາ. ເຊິ່ງຄືກໍລີ ຝ່າຍເຈົ້າໜ້າທີ່ສື່ຂ່າວຢູເຄຣນກໍກ່າວລາດວ່າ ປິກຊ້ຳ ເຕະຕັດເຫດແກ່ໄລເສັ້ນທາງຕໍ່ສົ່ງເຍົາໃນເສຕາ ກ້ອຍກາການປືດປາງຕຶກ ແລະ ສ້າງຜູ້ຂຽນມານັ້ນ ມັນອຳເປັນພອນດີຕໍ່ຢູເຄຣນຄາວຍາວ. ຢູ່ທີ່ຜູ້ນັບຈ້າງທັດສາ ທີ່ອັນເປັນຈຸ້ມນັບສອນຂໍ້ມູນປາງຕຶກ ລາດວ່າເປົ້າໝາຍຢູເຄຣນແທ້ໆນັ້ນແທ້ ອຳໃຈການປືດປາງຕຶກຈອມເສິກອີຣານ ກ້ອຍເປັນເພີ່ມຮຽງໝີບອີກ ຕາຕັດແປດການຕໍ່ສົ່ງຮຽງກ້ຳແຖມຕັບເສິກຣັດເຊຍ ອັນຢູ່ນອກແລກປາງຕຶກນັ້ນກ້ອຍໃນຄ່າອໍ. ແຕ່ເລີຍວ່າປາງຕຶກປອດຕອນວັນອອກກາງ ແລະ ຕັ້ງປອດເມືອງຢູເຄຣນກໍກ້ອງກາຍກັນມາເຍົາໃນຄ່າເນາະ. ສືບເສໃນເຮົາຂ່າວອັນກັນກວ່າຖອມໂຕຍຫົວຂໍ້ຂ່າວທີສີ່ ແຕ້ມຕາງໄວ້ວ່າ ຄົນເມືອງໄທຍາຫຼອກລຽນໃນອອນລາຍໃນວົງຫຼຽວມີໝອກ 6000 ປອກໃນຊ້ຳກັນຄ່າ. ຜະລິດໄທປືນເຜົາວ່າໃນຄະດັງວັນທີ 19 ເຖິງ 25 ເດືອນ 2026 ວົງຫຼຽວກ້ອຍຄົນເມືອງໄທປັດປືນຖືກຫຼອກລຽນຕາງອອນລາຍມີກວ່າ 57,016 ປອກ ແລະ ຊຸມເງິນໄທກວ່າໝອກ 177 ລ້ານປາຍໃນເຍົາ. ອັນຍາຫຍອກລຽນນັ້ນແທ້ ກຳນຳແຕ່ເປັນຍ້ອນລອງຂາຍຄູ່ຄອງ ແລະ ລອງຮັບຈ້າງຕາງອອນລາຍນຳເຫຼືອວົງປົນມານັ້ນ 2220 ປອກ. ຄົນເມືອງໄທປັດປືນຍາຫຼອກລຽນເໜືອສື່ເຟສບຸກເປກປອມຂາຍຄູ່ຄອງ ແລະ ໜ້າເຟສບຸກເປກປອມການຮັບຈ້າງໂຮມເຊັງ 4429 ປອກ ອັນຕຶງລາດໄວ້ທີ່ໂຮງບໍລິຫານມີຢູ່ໝອກ 677.5 ເປີເຊັນ. ຍ້ອນການຫຼອກລຽນໃນເສ ຊຸມເງິນຈອມ 48 ລ້ານປາຍເງິນໄທ ແລະ ເປັນເພຕໍ່ຄົນໃຊ້ຖືສື່ຕົງວົງກວ້າງໃນ ຜະລິດຍັງປັນພັງໄວ້ແທງໜັງໃນ. ພື້ນທີ່ອັນຍາຫຼອກລຽນຈຶ່ງ ອັນນຳສຸດທີ່ເປັນວຽງຫຼວງກຸງເທບ ມີອຳມຸກຄະຕິ 84 ເລື່ອງ ຊຸມເງິນຈອມໝອກ 8.35 ລ້ານປາຍ. ເຈຕອນນົນທະບຸລີ ຊ້ຳມີໝອກ 18 ເລື່ອງ ແລະ ຊຸມເງິນຈອມໝອກ 4.12 ລ້ານປາຍ. ເຫຼືອນັ້ນ ຕ່າງເຈຕອນມີ 16 ເລື່ອງ ແລະ ຊຸມເງິນ 300,000 ປາຍໃນເຍົາ. ຈອມໜັງການກວດທັດຜະລິດຝ່າຍພຽວມ້ວຍການຫຼອກລຽນເຂົາ ຜູ້ຍິງຖືກຍາລຽນນຳເຫຼືອຜູ້ຊາຍ ແລະ ເປັນຄົນໜຸ່ມໃນເກອາຍຸ 21 ເຖິງ 30 ປີ ທີ່ໃກ້ໆຍາຫຼອກລຽນພ້ອງຊື້ຄູ່ຄອງຕາງອອນລາຍ ເຫຼືອນັ້ນ ຄົນຊຽນປານອາຍຸ 31 ເຖິງ 40 ຊ້ຳ ທີ່ຍາຫຼອກຍ້ອນການງານ. ຍາມເຫຼືອຜະລິດໄທຕິດຍອບໄດ້ ຄົນລຽນຫ້າເກາະ ຕາສອງເກາະເປັນຄົນໄທ, ໜຶ່ງເກາະເປັນຄົນເຂ ແລະ ແທງຕາສອງເກາະເປັນຄົນເມືອງໂກເຣຍ. ຍັງຕັນຫ້າມຕາບໄລ່ປະຜູ້ເຈີຕຶກອ່າງເຕ ໂອນລອຍເງິນປັນໃນເຢເງິນ ຄົນລຽນຕາ 22 ເກາະແທງໃນຄ່າອໍ. ພີ່ນ້ອງໄທເຮົາຂ້າເຈົ້າຢູ່ໃນເມືອງໄທກໍຟັງສະຕິກັນຂ້າເນາະ ຍ້ອນບໍ່ວ່າການສັ່ງໂຄສັ່ງຂອງເຈົ້າໃນກໍຕື່ນງ່າຍຕື່ນນຳເຫຼືອມາໃນຄ່າອໍ. ສືບສະແນວເຮົາຂ່າວອັນກັນກວ່າຖອມໂຕຍຫົວຂໍ້ຂ່າວທີຫ້າ ແຕ້ມຕາງໄວ້ວ່າ ເງິນເດືອນແຕນພອງໃນລຸ່ມສະພາໜຶ່ງເດືອນ ໄດ້ໃຊ້ໝອກ 10,000,000 ປຽໃນຈອມກັນຄ່າ. ວາຍຫຼັງຈອມຈິກຊຶກມານຍຶດເມືອງມິນອອງລາຍ ຈັດບາງເລືອກຕັ້ງເຍົາໂຕກວ່ານັ້ນ ບາງກຸ່ມລຸ່ມສະພາປອກກຳສາມກໍຈັດປອງຂຶ້ນມາຈອມໜັງກາງໃຈຜູ້ນຳຊຶກຂະໄລຂະເປັນ ເງິນໃຊ້ຖືຕາຈ່າຍແຕນພອງເຈີອອງເປ້ບາງເລືອກຕັ້ງ ເຕຂຶ້ນລຸ່ມສະພາເສ ເຮັດການກວ່າຈອມໜັງຊຶກມານຍຶດເມືອງວາງແຜນໄວ້ນັ້ນ ໜຶ່ງເດືອນແລ້ວເຕໄດ້ສ່ຽງຢູ່ໝອກ 10,000,000 ປຽ 1 ບິລຽນຈາບວ່າໃນ. ຊຶກມານຍຶດເມືອງເຕັມເຂົ້າຕັ້ງ 5 ປີເຍົາ ຢາແປດ ລຸ່ມຫຼວງປອງຈຶ່ງຄົນເມືອງອັນເກົ່າເສ ນຳຈັດຂຶ້ນປາງເລືອກຕັ້ງເມື່ອຫາງປີ 2025 ແລະ ຫົວປີ 2026 ນັ້ນ ຕາ 263 ເຈວິງ ເຕຮ້ອງຈັດປາງກຸ່ມສະພາປອກກຳສາມ ເມື່ອກາງເດືອນມາດ 2026 ໃນ ຈອມໜັງຄອມມິຊິນກຳການເລືອກຕັ້ງ UEC ໃຕ້ອານາຊຶກມານຍຶດເມືອງ ລາຍງານໄວ້ຂໍ້ມູນລອງ ຄົນເຈີອອງເປ້ປາງເລືອກຕັ້ງນັ້ນ ແຕນພອງເຈີຖືກເລືອກເປັນພອງຫຼວງຝ່າຍຈັດການເຈົ້າຄືນັ້ນມີຢູ່ 1025 ເກາະ. ກ່ອນອຸ້ມມິນອອງລາຍຈອມຈຶ່ງຍຶດເມືອງໄປປົດໜ້າທີ່ປຸນພອນຈອມຈິກຊຶກນັ້ນ ໄດ້ຫັນຕາງຢືນໄວ້ໂຕແຕນຕັບຊຶກມານ ເຈີເຂົ້າກວ່າເອົາທີ່ຢູ່ໄວ້ໃນລຸ່ມສະພາມີຢູ່ 368 ເກາະ. ໂຮມສຽງມີກວ່າ 1393 ເກາະ. ເງິນເດືອນຕາແຕນພອງ ໃນລຸ່ມສະພາກວນເມືອງ ແລະ ສະພາເຈີ້ຈາດສອງຕີໃນ ໜຶ່ງກໍເລີ ມີສູນຈາງປຸ້ຍ 1 ເດືອນ 10 ແສນປຽ. ແຕນພອງໃນສະພາເຈເມືອງ ແລະ ເຕິງຊ້ຳ ໜຶ່ງກໍເລີ 5 ແສນປຽ. ໃຈ້ກວ່າຈອມເປິງອັນປານຫຼວງປອງ ຈຶ່ງນາອາພາ ມັກໝັ້ນໄວ້ເຈີເມື່ອເດືອນຈານາວາຣີ ປີ 2011 ນັ້ນ ໃນຂາອໍ. ໃນລຸ່ມສະພາກວນເມືອງ ແລະ ສະພາເຈີ້ຈາດໃນ ໂຕແຕນຕັບຊຶກມານເຈີເຂົ້າກວ່າເອົາຕີໄວ້ ມີຢູ່ 166 ກໍ, ແຕນພອງເຈີອອງເປ້ປາງເລືອກຕັ້ງປອມເສເຂົ້າກວ່າເອົາຕີໄວ້ຊ້ຳມີຢູ່ 420 ກໍ, ໂຮມເສັງ ກວນກິນເງິນເດືອນມີກວ່າ 586 ກໍ. ສັງນັບເງິນເດືອນຈອມໜັງປັກເບິງຕຳວາງໄວ້ ແຕນພອງໜຶ່ງກໍໃນເດືອນ 10 ແສນປຽ ຈຶ່ງຕາລຸ່ມສະພາສອງຕີໃນກ້ວຍ ແມ່ນເງິນມານ 5860 ແສນປຽເຍົາ. ໃນລຸ່ມສະພາເຈເມືອງ ແລະ ເຕິງຊ້ຳ ໂຕແຕນຕັບຊຶກມານມີຢູ່ 202 ກໍ, ແຕນພອງເຈີອອງເປ້ປາງເລືອກຕັ້ງອັນຊຶກມານຍຶດເມືອງນຳຈັດໄວ້ຊ້ຳມີຢູ່ໝອກ 576 ກໍ, ໂຮມເສັງ ເປັນກວ່າ 778 ກໍ ແລະ ສັງນັບເງິນເດືອນໜຶ່ງກໍ 5 ແສນປຽ ຈອມໜັງມັກໝັ້ນໄວ້ເປັນຕາງການ ຈຶ່ງເຕແມ່ນຢູ່ເງິນມານ 3890 ແສນປຽ. ບໍ່ນັບດ້ວຍໃນແຕນພອງເຈີອອງເປ້ປາງເລືອກຕັ້ງ ແລະ ໂຕແຕນຊຶກມານໃນລຸ່ມສະພາໃນຕ່າງເສັງມີຢູ່ 1364 ກໍໃນເຍົາ. ກອບໃນແລ 1 ເດືອນໃນເຕໄດ້ເຈີຕື້ເງິນ 9750 ແສນປຽ. ຕ່າງເສັງໃນເຈີຕື້ໄດ້ເງິນກວນເມືອງ ປິຕຸປານຕະໄວ້ໄດ້ຮູ້ໜັງໃນ. ເຫຼືອເສນັ້ນກໍກວນເຈີເປັນໂຕແຕນຊຶກມານເສເຂົ້າກວ່ານັ່ງເອົາຕີໄວ້ໃນລຸ່ມສະພານັ້ນ ມີສູນໄດ້ກິນເງິນເດືອນຊຶກ ແລະ ເງິນເດືອນແຕນພອງຕ່າງສອງລອງ. ໃນປັກເບິງຫຼັກເມືອງນັ້ນ ຕຳວາງເປິງໄວ້ວ່າ ປໍອອກຂ່າວຕ່າງກວ່າລວຍຕີ ປູນພອນແຕນພອງ ຈຶ່ງມີສູນໄດ້ເຈີຕື້ເງິນ ກາຕີນອນ 8000 ປຽ, ກາເຂົ້ານ້ຳຕ່າງກິນ 20000 ປຽ ແລະ ກາເຈີຈ່າຍກູລອງລອງ 7000 ປຽ 1 ວັນເລີ ໄດ້ກວ່າ 35000 ປຽໃນເຍົາ. ເມື່ອປີ 2014 ເດືອນໂນເວັມບານັ້ນແຕ່ ຫ້ອງການຝ່າຍປືນເຜົາ RFA ລາຍງານອອກໄວ້ວ່າ ກວນເຈີເປັນໂຕແຕນຊຶກມານເຂົ້າກວ່າເອົາຕີໄວ້ໃນລຸ່ມແຕນພອງ ປານຫຼວງປອງ ຈຶ່ງອຸເຕັງເຈິງນັ້ນ ອຳເອົາເງິນເດືອນ ກ້ວຍເອົາກາເຈີຈ່າຍວັນລະວັນນັ້ນ ອັນມັກໝັ້ນໄວ້ປານນັ້ນກ້ວຍໃນເສຕາ ຍາມດຽວ ປານອູມິນອອງຫຼາຍຂຶ້ນເປັນຈອມຈຶ່ງຮັງກ້ວຍໃນແຕ່ ອຳຫັນອອກມາແຈ້ງນີ້ໃຫ້ຄົນເມືອງໄດ້ຮູ້ຈອມ ແລະ ອຳມີຫຼັກຖານ ລອງວ່າກວນຊຶກເຈີເຂົ້າກວ່າຢູ່ໄວ້ໃນລຸ່ມສະພາ ອຳເອົາເງິນເດືອນໃນຂາອໍ. ສືບເສໃນເຮົາຂາວອັນກັນກວ່າຖອມເຕີ ຫົວຂໍ້ຂ່າວທີ 6 ແຕ້ມຕາງໄວ້ວ່າ ສາວໃຕ້ເມືອງຝາງຍາລົດກາຜາຕາຍ ຕີຈີວິງເມດິມ ເມືອງກຽງໃໝ່ ໃນຈອມກັນຄາ. ເມື່ອໃນວັນທີ 26 ເດືອນ 2026 ຄ່ຳຊືນ 6 ໂມງ 42 ມິນິດ ແຮງການຍານເມືອງເປັນຍິງໃຕ້ກໍໜຶ່ງ ພ້ອງຂີ່ລົດເຄື່ອງມາ ອັນເຂົ້າຕັ້ງກ້ວຍ ອັນເຂົ້າຕັ້ງຢູ່ເທືອນນັ້ນ ຍາລົດກ້າວອັນລຳໜຶ່ງຫໍມາໄວເສ ຜາຍາໃສ່ແຮງການຕາຍທັງທີ. ທີ່ເສັ້ນທາງອອກເມືອງກຽງໃໝ່ ທີ່ສາມແຍກ ຮິມວັດເມລິມ ທີ່ສາມແຍກນັ້ນ ມີປ້າຍເນໄວ້ວ່າຫ້າມຢູ່ເທືອນ ລ້ຽວຫົວລົດຢູ່ເສຕາ ມັນນາງຊ້ຳມາປ້າຍຂ້າມແລ ເຖິງທີ່ລົດກ້າວອັນຫໍມາເໜືອເສັ້ນທາງຕໍ່ໜ້າມັນນາງນັ້ນ ມາຜາບປະເດົາມັນນາງກວ່າປາ ເຖິງທີ່ບາດເຈັບແຮງເສ ດູຕາຍກວ່າໃນ ສື່ຂ່າວໄທແຕ້ມຕາງໄວ້ດັ່ງໃນ. ຍິງສາວໃຕ້ອັນຍາລົດກ້າຜາເສຕາຍທັງທີ່ ສາມແຍກວັດເມລິມນັ້ນ ຊື່ຮ້ອງນາງນ້ອຍ ອາຍຸ 39 ປີ. ຄ່ຳວັນທີ 27 ເດືອນ 2026 ນັ້ນ ພີ່ນ້ອງມັນນາງກວ່າຮັບເອົາໂຕຕາຍມັນນາງທີ່ໂຮງຢານະຄອນພິງເສ ທີ່ມາເຮັດປາງມາສາລູຕ້ານປັນທີ່ວັດໄຊປະການເມືອງຝາງໃນແລ ຈັ່ງໄດ້ປາງສັງຄະກວ່ານຸກຖອນ ຮ້ອງເອົາຂວັນວິງເຢັນມັນນາງ ທີ່ເປັນເພກຶ່ງກາງນັ້ນ ເມື່ອປາໄດ້ຮູ້ໜັງໃນເຍົາ. ຈຸມໃຈຖຽມແຮງການຍານເມືອງເມືອງໄທ ຕຸກລັດປັນພາງວ່າ ແຮງການໃຕ້ໜັງຫືຕຽມ ແລະ ຊຸມສູນ ແລະ ແຮງການນັ້ນ ທີ່ໄດ້ຢູ່ກິນ ທີ່ໄດ້ກວ່າມາໃຫ້ພາງ ໃຫ້ລຽບຮຽນປັກເປິງໝາຍມິຈຶ່ງເມືອງ ອັນເຮົາຢູ່ໄວ້ນັ້ນຫຼີໆ ໃຫ້ຮູ້ ແລະ ເຮັດຈອມປັກເປິງຈຶ່ງເມືອງຈຶ່ງ ເຕຈ້າງຢູ່ລອດ ແລະ ຫາກິນລ້ຽງຕ້ອງໄດ້ງ່າຍເສ ເຕອຳໄດ້ຫ້າມສູນໃດສູນເປັນແຮງການ ວ່າໃນຂາອໍ.